ພີ່ນ້ອງເອີຍ, ຄັນໄດ້ກິນລາບກ້ອຍ ຢ່າລືມແຈ່ວແພວຜັກ, ກິນພາເງິນພາຄຳ ຢ່າສະລືມກະບຽນຮ່າງ, ໄດ້ນັ່ງເທິງຫຼັງຊ້າງ ຢ່າລືມຫຼັງອີ່ຕູ້ດອນເດີ. ຢ່າລືມຄຳສອນແຕ່ກ່ອນກີ້ ພໍ່ແມ່ຊີ້ກ່າວມາແລ້ວ ກ່າວມາແລ້ວ. ຄັບ ສິບນິ້ວອັນໄຮ້ແຫວນ ສອງແຂນນົບຈໍເກາະ ກໍຂໍກ່າວວ່າກາບນະມັດສະການນະຄັບ ທັງພະເຖລານຸເຖລະ ພະໜຸ່ມເນນນ້ອຍ ທຸກຮູບທຸກນາມ ທຸກເຂດຄາມອາຮາມວັດເດີຂະນ້ອຍ. ສຸຂີໝັ້ນສະເໝີໝັ້ນເຄືອເກົ່າ ທັງຜູ້ຟັງ ແລະ ຜູ້ເວົ້າຄວາມເສົ້າຢ່າສູ່ມີ. ກະກາບສະຫວັດດີໄປຍັງຄຸນພໍ່ຄຸນແມ່ນະຄັບ ຍາເອື້ອຍຍາອ້າຍ ນ້ອງນຸ່ງລຸງປ້ານ້າອາ ຕະຫຼອດເຖິງມິດໝໍແຄນ ແຟນໝໍເພງ ນັກເລງໝໍຮ້ອງ ຍາດພີ່ນ້ອງໝໍພິນ ສິນລະປິນໝໍລຳນະຄັບ ພີ່ນ້ອງທີ່ມັກຄຳຜະຫຍາ ແລ້ວກະພີ່ນ້ອງທັງ ສປປ ລາວ ແລ້ວກະຕ່າງປະເທດທຸກໝ່ອງກະລະແມ່ນທຸກບ່ອນ ທີ່ກຽດຕິດຕາມຮັບຟັງຊ່ອງຜະຫຍາຈານຄູພົງດ້ວຍດີສະເໝີມາເດີ. ໄກກະໄກແຕ່ບ້ານຮົ້ວໄຮ່ນາສວນ, ໄກກະໄກແຕ່ມວນໝູ່ເຮືອນກັບເລົ້າ, ສ່ວນວ່າວາຈາເວົ້າຄົນເຮົາບໍ່ໄດ້ຫ່າງ, ຕ່າງຄົນແມ່ນຊິຢູ່ຕ່າງບ້ານ ຄຳເວົ້າບໍ່ຫ່າງກັນເນາະ, ຕ່າງແຕ່ຈັງຫວັດ ຕ່າງແຕ່ອຳເພີ ໜ້າບໍ່ເຄີຍເຈີເຈີ ຮູ້ແຕ່ສຽງພຽງຄຳເວົ້າເນາະ. ບໍ່ເປັນຫຍັງ ແຕ່ວ່າຈິດໃຈເຮົາກະຮັກຜະຫຍາພາສາອີສານ ເອົາມາສືບຮອຍຕາວ່າຮອຍປູ່ ຮັກກັນແລ້ວແມ່ນຊິຢູ່ຟາກຟ້າຄົນລະເຂດຈັງຫວັດ ເພິ່ນວ່າ ກະບໍ່ມີຫຍັງຕັດເຍື່ອໃຍໃຫ້ໃຈລ້ຽວ ໃຈດວງດຽວໄກຫຼືໃກ້ ບໍ່ມີໃຜມາເພີ່ມຕື່ມ ຮັກບໍ່ລືມ ຮັກພວກເຈົ້າກະເຕັມຖ້ວນສີ່ແຈເດີ. ຊື່ວ່າຄວາມຮັກແທ້ຕ້ອງພິສູດດ້ວຍເວລາ ປາດຖະໜາແຫ່ງຫົວໃຈ ແມ່ນຢູ່ໄກກະຄືໃກ້ ຊິຢູ່ເໜືອຢູ່ໃຕ້ ຢູ່ກຸງເທບກຸງໄທ ຮັກແທ້ຢ່າໄປຕື່ນ ເຮົາບໍ່ມີໃຈເປັນອື່ນ ເຂົາກະລືມເຮົາບໍ່ໄດ້ ສະເໝີດ້າມດັ່ງກັນຕົວະເນາະ ພີ່ນ້ອງເນາະ. ບໍ່ມີໃຜລືມກັນໄດ້ ເຖິງຊິຢູ່ໄກກັນກະຝາກຄວາມຄິດຮອດໄປຕາມສາຍລົມ ໄປເປັນຜ້າຫົ່ມກັນຮ້ອນກັນໜາວໃຫ້ພີ່ນ້ອງຢູ່ດີມີແຮງ ສຸຂະພາບແຂງແຮງ ໝັ້ນຍືນ ໝັ້ນຍືນ. ເອົາ ປາກບໍ່ໄດ້ບາດເວົ້າ ມັນບໍ່ສ່ວງຄວາມເຫງົາ ບໍ່ໄດ້ໄຂວາຈາຊວນ ບໍ່ລືມຄຳເວົ້າ ຄິດຮອດພວກໝູ່ເຈົ້າ ເອົາຜະຫຍາມາແຕ້ມຕື່ມ ລືມບໍ່ລົງຄົງຊິລືມບໍ່ໄດ້ ບໍ່ມາໃກ້ສ່ວງບໍ່ເປັນ ກະມາພົບພໍ້ກັບຈານຄູພົງຄົນຜະຫຍາ ຊຶ່ງກະບໍ່ແມ່ນແຂກທາງໄກ ໄທຕ່າງດາວ ກຳແກ້ວທາງສີໃດ ລູກໃນບ້ານ ບ້ານໃນພາເຂົ້າ ເຫຼົ້າໃນໄຫ ໄກ່ໃນກະສຸມ ຊຸມພີ່ນ້ອງບ້ານຕາເຮົາ ມີນາມບໍ່ປາກົດ ມີຍົດບໍ່ລືຊາ ມາເວົ້າຜະຫຍາຫົວຫ້າຫ້າ ພໍປານວ່າຢູ່ຜູ້ດຽວວ່າຊັ້ນ ແມ່ນຊິເວົ້າຄືສຽງເຄາະກະລະມັງຫ້າງກະຕາມຢ່າ. ຫາຍດີພີຜອມກະຢ່າສະຟ້າວລືມລາປາຖິ້ມເດີ ຖືເປັນລູກຮ່ວມບ້ານ ບ້ານຮ່ວມໃນກະຖາງ ຕ່າງວ່າເປັນລູກເປັນຫຼານທ່ານຜູ້ຟັງຢູ່ທາງບ້ານ ມາເປັນລູກຕ່າງບ້ານ ບ້ານຕ່າງກໍເນາະ ນຳພີ່ນຳນ້ອງ ຢ່າຟ້າວຖິ້ມ ຢ່າຟ້າວປະ ເບິ່ງແຍງແພງກັນ ຮັກສາສືບສານ ມໍລະດົກຕົກທອດ ສືບຮອຍຕາວ່າຮອຍປູ່ ຮີດ 12 ຄອງ 14 ຮີດຍີ່ຄອງຈຽງ ຂອງກິນບໍ່ກິນມັນກະເນົ່າ ເພິ່ນວ່າ ຂອງເກົ່າຄັນບໍ່ເອົາມາເວົ້າ ມັນກະຫຼົງ ມັນກະລືມ ໂດຍສະເພາະຜະຫຍານີ້ ໂອ້ຍ ມັນຊົງຄຸນຄ່າແທ້ເດ້ ມ່ວນແທ້ເດ້ເນາະ. ເອົາ ບໍ່ເວົ້າຫຼາຍຢາຍຫ່າງດອກ ເວົ້າຫຼາຍມັນຍາວ ມັນຍືດ ປືດພຸ່ມໄມ້ ຄວາມເວົ້າກະແຮ່ງຫຼາຍ ອັນ ຂໍມາຫຼາຍຄົນ ເພິ່ນວ່າໄດ້ຍິນອາຈານເວົ້າຜະຫຍາຕ່າງໆ ເຊີນຊວນທຳບຸນກະດີລະລະ ແຕ່ຢາກໃຫ້ອາຈານເວົ້າຜະຫຍາແບບວ່າກຳນົດຊື່ບອກຊື່ໄປເລີຍ ຢ່າງເຊັ່ນວ່າຄູບາອາຈານມາທຳທານ ຄູມາທຳທານ ນັກຮຽນມາທຳທານ ທະຫານມາທຳທານ ໝໍມາທຳທານ ພະສົງມາທຳທານ ຫຼືວ່າຜູ້ໃຫຍ່ບ້ານມາທຳທານ ກຳນັນມາທຳທານ ທະຫານຕຳຫຼວດມາທຳທານ ຜູ້ຊ່ອຍ ອສມ ຈັ່ງຊີ້ ມາທຳທານ ເຮົາຊິອວຍພອນເພິ່ນຈັ່ງໃດ ວ່າຊັ້ນວ່າ ອາຈານກະເອົາມາເວົ້າພໍເປັນແນວທາງໃຫ້ແດ່. ເອົາ ຂໍມາກະຈັດໃຫ້ ຕາມໃຈຄົນຈັດ ບໍ່ຂັດໃຈຄົນຂໍ. ສັ່ງໄດ້ປານກ໋ວຍຕຽວພຸ້ນຊ່ອງຂ້ອຍນະ. ຄັນມັນຖືກອົກຖືກໃຈກະຄອມເມັນໃຫ້ແດ່ເດີ ກົດໄລກົດແຊໃຫ້ແດ່ ຂອບຄຸນຫຼາຍໆນະພີ່ນ້ອງເນາະ. ການອວຍພອນພີ່ນ້ອງ ຄັນເຮົາຊິອວຍພອນໃຫ້ຄູ ໃຫ້ນັກຮຽນ ໃຫ້ໝໍ ໃຫ້ ອສມ ຜູ້ຊ່ອຍ ຜູ້ໃຫຍ່ບ້ານ ທະຫານ ຕຳຫຼວດນີ້ກະ ມັນກະຊິເປັນອີກແນວໜຶ່ງ ບອກຊື່ບອກສຽງຍົດຖາບັນດາສັກເພິ່ນນຳເນາະ. ເອົາ ພໍເປັນແນວທາງເດີ ເຮັດໃຫ້ພີ່ນ້ອງອວຍພອນໃຫ້ຄູກ່ອນເນາະ ໃຫ້ຄູກ່ອນ. ໃນຊຸມຊົນໝູ່ບ້ານກະຊິມີຄູ ມີຜູ້ໃຫຍ່ບ້ານ ອສມ ທະຫານ ຕຳຫຼວດ ພະສົງອົງຄະເຈົ້າ ກຳນັນນະ. ແນວມື້ນີ້ຊິເຮັດເປັນແນວທາງໃຫ້ພີ່ນ້ອງອວຍພອນໃຫ້ຄູ. ອ້າວ ຄຸນຄູມາແລ້ວ ຍົກຂາຊ້າຍຍ້າຍຂາຂວາ ຄວັກກະເປົາເຂົ້າມາຮ່ວມ ຮ່ວມຕັ້ງບຸນທຳບຸນຈັກບາດນໍ ທ່ານອາຈານ ທ່ານຄຸນຄູ ທຳບຸນ 100 ບາດ ເພິ່ນວ່າ ສາທຸເດີ ຄຸນຄູເຈົ້າຜູ້ເປັນນັກປາດຄອງ ເປັນຄັງສະໝອງຂອງຊາດ ເຈົ້າສາມາດປູກສ້າງຄວາມຮູ້ແກ່ປະຊາ ຊາດໄທເຮົາກ້າວໜ້າບໍ່ຕົກຕ່ຳຖອຍຫຼັງ ເພາະຄຸນຄູປູກຝັງຝ່າຍວິຊາຄວາມຮູ້ ຄຸນຄູທັງອຸ້ມເຍົາວະຊົນໃຫ້ສູງເດັ່ນ ຄຸນຄູເປັນຜູ້ສ້າງຄວາມຮູ້ແກ່ຊົນ ນັບເປັນບຸນມາກລົ້ນ ມີຕຳແໜ່ງເປັນຄູ ໄດ້ອຸ້ມຊູເຍົາວະຊົນ ສອນຄົນບໍ່ບົກຜ່ອງ ສາທຸເດີ ເຈົ້ານຳເງິນທອງມາທຳທານ 100 ບາດ ຂໍອຳນາດບຸນກຸສົນສ່ວນນີ້ ຈົ່ງນຳຊີ້ປ່ອງທາງ ບຸນຈົ່ງມາຜ່າມ້າງທາງທຸກບຸກເຂັນ ຝູງໄພເວນຫຼືເຄາະຢ່າເລາະມາຫາເຈົ້າ ຄວາມໂງ່ໃຫ້ປາສະຈາກ ຄວາມສະຫຼາດໃຫ້ຫຼັ່ງເຂົ້າ ເງິນໃຫ້ເຕັມກະເປົາ ໃຫ້ເຊົາຂ້ອງສະໝອງເລື່ອນ ທາງເງິນເດືອນກໍໃຫ້ເລື່ອນຂຶ້ນ ເງິນທອງນັ້ນໃຫ້ມັ່ງມີເດີ ຄຸນຄູເດີ ເນຍ ເອົາສ່ຳນີ້ກໍໄດ້ ນີ້ແຫຼະ ອວຍພອນໃຫ້ຄຸນຄູ ຄັນມັກກໍດຽວຈັ່ງຄອມເມັນ ດຽວຊິເຮັດເປັນໜັງສືໃຫ້ ຊິແຕ່ງລົງດອກ ເຫັນພີ່ນ້ອງສົນໃຈຫຼາຍ ກໍຖືວ່າມັນເປັນປະໂຫຍດເນາະ ເປັນປະໂຫຍດໃນການເອົາໄປເວົ້າເປັນໂຄສົກ ມັກກະທາຍົກ ຫຼືວ່າພິທີກອນໃນງານບຸນຕ່າງໆ ທີ່ຄູບາອາຈານມາທຳທານເນາະ ຄັນນັກຮຽນວ່າແຕ່ນະ ລູກຫຼ້າເອີຍ ໂອ້ຍ ຈະແມ່ນດີຫຼາຍເນາະ ມາທຳບຸນຈັກບາດລູກຫຼ້າ ເດັກຊາຍຫຍັງນີ້ ຫຼືເດັກຍິງຫຍັງ ເຂົາກໍຊິບອກຊື່ ເຮົາກໍ ຍາມເຈົ້າຍັງຮຽນຮູ້ວິຊາການທາງໂລກລູກຫຼ້າເດີ ໃຫ້ປະສົບໂຊກດີ ສອບໄດ້ຍອດຢ້ຽມ ເປີເຊັນປ່ຽມຮອດ 100 ຄະແນນໜ້ອຍຢ່າສູ່ມີ ຍາມເຈົ້າສອບທຸກຄັ້ງທຸກທີ ສອບໜຶ່ງຢ່າມີຕົກ ສອບ ປ.5 ປ.6 ສອບ ມ.3 ມ.6 ຕຽມອຸດົມສຶກສາປະລິນຍາຕີໂທ ຢ່າໂງ່ເຂົາໃຫ້ເຊົາຂ້ອງ ໃຫ້ສະໝອງເຈົ້າດີ ໃຫ້ຂັນຕິເຈົ້າກ້າ ໃຫ້ປັນຍາເຈົ້າເລື່ອນ ໃຫ້ຄວາມພຽນເຈົ້າຫຼາຍ ໃຫ້ສົມໝາຍທຸກອັນ ນຶກຝັນວາດໄວ້ໃນໃຈເຈົ້ານຶກປອງ ເຈົ້າມາທຳທານ ກະໃຫ້ເຈົ້າລຽນຄ່ອງ ຍາມເຈົ້າທ່ອງໃຫ້ຈົດຈຳນະ ໃຫ້ເຈົ້າລຽນທາງນົດໃຫ້ງົດງາມດັ່ງພິມໄວ້ ລຽນກົດໝາຍນາຍຮ້ອຍ ວິຊາຄູວິທະຍາສາດ ຄູ່ມື້ວິທະຍາສາດເນາະ ສາຍວິດກໍມີເດ້ເນາະ ສາຍຫຍັງແດ່ ຫຼາຍສາຍເນາະ ສາຍສິນກໍມີເນາະ ສາຍວິທະຍາສາດໃຫ້ສົມມາດແມ່ງ ສູງຂຶ້ນດັ່ງນຶກຝັນ ຍາມເຈົ້າລຽນຈົບຊັ້ນ ສະໝັກງານກໍໃຫ້ໄດ້ງ່າຍ ຊິເປັນຄູເປັນນາຍ ແພດສະໝຽນໃຫ້ເລື່ອນຂັ້ນເຖິງຊັ້ນເອກໂທ ໃຫ້ໄດ້ເມຍຜູ້ຮູ້ ໃຫ້ສູ້ຜູ້ໂກ້ ລູກຄ່ອງສະໝອງດີເດີລູກຫຼ້າເດີ ມີສະຕິປັນຍາ ມີວິຊາຫົວຄິດ ສົມຈິດຂອງເຈົ້າທຸກປະການເດີລູກ ສາທຸ ເຂົາກໍຈະສາທຸເອົາ ອັນນີ້ອວຍພອນໃຫ້ນັກຮຽນ ຍາມເຂົາມາຮຽນ ຄັນບໍ່ຮູ້ຈັກວ່າເຂົາມາຮຽນ ເຂົາເປັນເດັກນ້ອຍຊື່ ກໍອວຍພອນໃຫ້ໂລດ ສາທຸເດີ ເຈົ້າຜູ້ເດັກນ້ອຍໂສພາພຽງ ດຽງສານ້ອຍອ່ອນ ເຈົ້າຜູ້ແກ້ວກຳກ້ອນຍັງນ້ອຍມາແຕ່ງທານ ບັດໃຫຍ່ມາກະຢ່າຄ້ານໃນເລື່ອງການຮຽນລູກຫຼ້າເດີ ພຽນສຶກສາຈົນຈົບສູງ ເກັ່ງການປັນຍາກ້າ ຈົບອອກມາມີງານສ້າງ ມີຫົນທາງທີ່ດີເດັ່ນ ມີຍົດຖາເປັນທີ່ຕັ້ງ ຍ້ອນຜົນສ້າງແຕ່ງມາ ໃຫ້ເຈົ້າໃຫຍ່ແກ່ກ້າ ພະລາຊົງອຳນວຍຜົນເດີລູກເດີ ອານິສົງໃຫ້ບັນດົນອາຍຸຍືນເດີເຈົ້າ ເອົາແຕ່ດີເປັນທີ່ຕັ້ງ ເອົາແຕ່ບຸນເປັນທີ່ເພິ່ງ ດຽວນີ້ເປັນຜູ້ນ້ອຍໄປໜ້າຊິໃຫຍ່ໂຕ ໃຫ້ເຈົ້າເປັນຜູ້ໂກ້ ມີຊື່ໃຫ້ປາກົດ ຊີວິດໃນອະນາຄົດໃຫ້ມັ່ງມີຄືເວົ້າ ຍຶດຖືຄຸນເຈົ້າບຸບພະກາລີຄືພໍ່ແມ່ເດີລູກຫຼ້າເດີ ເປັນຮົ່ມໂພເພິ່ງຊົນເດີຫຼ້າຢ່າຊິລືມ ໄດ້ດິບໄດ້ດີກໍຢ່າລືມພໍ່ລືມແມ່ເດີ ຮຽນໜັງສືເກັ່ງໆ ອະນາຄົດສົດໃສ ເປັບຊີໂຄລາ ສະໄປໂຄກ ມິລິນດາ ຊາ ຢົດສຸດທ້າຍ ຄັດສະເບີກ ໄຮເນເກັນ ພວກຢາກະຖອກກະທ່ອມ ພວກອັນຜອດພວກແຜດ ຢ່າໄປສູບມັນເດີລູກຫຼ້າເດີ ກໍວ່າເອົາ ອັນນີ້ເຮົາກໍເວົ້າໃສ່ເອົານະ ພີ່ນ້ອງເກັ່ງຢູ່ແລ້ວລະເນາະ ນີ້ ແນວທາງ ແນວທາງຊື່ໆ ນີ້ ນັກຮຽນແລ້ວແມ່ນຫຍັງວ່າຈັ່ງໃດ ໃຫ້ໝໍເນາະ ໝໍ ເອົາໝໍ ສົມມຸດໝໍເດີ ໝໍມາທຳທານ ໂອ້ຍ ຄຸນໝໍເອີຍ ນະຄັບ ຄຸນໝໍ ຄັນຮູ້ຈັກຊື່ເພິ່ນກໍເອີ່ຍຊື່ນຳໂລດ ອ້າວ ຄຸນໝໍເນຍມາທຳທານ ມີເມດຕາຈິດ ໄດ້ຊ່ອຍເຫຼືອຊີວິດໝູ່ຄົນເຮົາໄວ້ ຄົນເປັນໄຂ້ ຫຼື ຄົນຕາຍກໍໄປເຄິ່ງໜຶ່ງ ເປັນຜູ້ດຶງໃຫ້ຄືນມາຮັກສາໃຫ້ພົ້ນຕາຍນັ້ນຫາກແມ່ນໝໍ ນັບບໍ່ໄດ້ ກໍ່ເກື້ອປະໂຫຍດໂສດທິຜົນ ໃຫ້ແກ່ຄົນທັງຫຼາຍມາກມາຍເຫຼືອລົ້ນ ດ້ວຍກຸສົນສິນສ້າງທຳທານເຜື່ອແຜ່ ໃຫ້ເຈົ້າມີແຕ່ຄວາມສະຫວັດດີພາບ ບາບຢ່າເຫັນເວນຢ່າກ່ຽວ ໃຫ້ວົນລ້ຽວສູ່ທີ່ດີເດີໝໍເດີ ຍາມຢູ່ໃນໂລກນີ້ໃຫ້ເຈົ້າຢູ່ເປັນສຸກ ຢ່າສູ່ມີຄວາມທຸກ ໂລກໄພໃຫ້ໄກຂ້າງ ອັນສະຕາງສົມບັດລົ້ນ ຄວາມຈົນໃຫ້ຫຼີກຫ່າງ ເຮັດອັນໃດຕ່າງໆ ກະໃຫ້ສົມມາດແມ່ງແລງເຊົ້າທຸກວັນເດີ ຄຸນໝໍເດີ. ເນີ້ຍ ສ່ຳນີ້ກໍໄດ້. ສົມມຸດເພິ່ນ ເຮົາຮູ້ຈັກເພິ່ນວ່າເພິ່ນເປັນໝໍເນາະ ມາທຳບຸນທຳທານ ກະເອົາຈັ່ງຊີ້ລະ. ດຽວມື້ຫຼັງຜົມຊິໄດ້ລຽບລຽງໃຫ້ ຄັນມັກກະຄອມເມັນໄດ້ ມັກຢູ່ອາຈານແບບນີ້ ອວຍພອນໃຫ້ເປັນຊື່ເປັນຈັ່ງຊີ້ ເອົາ ໄດ້ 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 ໄດ້. ເອົາ ສົມມຸດຜູ້ໃຫຍ່ບ້ານມາແມ່ນບໍ່? ຜູ້ໃຫຍ່ບ້ານມາ ຜູ້ນຳຊຸມຊົນບໍ່ມາບໍ່ໄດ້ເດ້ເນາະ ບຸນກຸສົນນີ້ຕ້ອງເຂົ້າເດ້. ຢ່າຊິວ່າວັດບໍ່ເຂົ້າ ເຫຼົ້າບໍ່ຂາດ ບາດບໍ່ໃສ່ ໂບກໄພ້ບໍ່ລາ ເຫັນແຕ່ຫົວພະຫົວເນນເປັນເລກເປັນຫວຍຊວຍເດ້. ຜູ້ໃຫຍ່ບ້ານຕ້ອງມາເດ້ ງານບຸນງານກຸສົນນີ້ມາ ຜູ້ນຳຊຸມຊົນ. ອ້າວ ພໍ່ຜູ້ໃຫຍ່ບ້ານເດີ ອ້າວ ຜູ້ໃຫຍ່ບ້ານເດ້ນີ້ ປາດໂທ້ ຜູ້ໃຫຍ່ບ້ານມາແລ້ວ ໄດ້ມາຄິດອ່ານຫາຄວາມສຸກ ເປັນປະທານບຳລຸງສຸກ ກຳຈັດທຸກແກ່ປະຊາຊາວບ້ານ ເປັນປະທານຫົວໜ້າມາທຳບຸນໃຫ້ເຮືອງຮຸ່ງເດີ ພໍ່ຜູ້ໃຫຍ່ເດີ. ພາແມ່ປ້າພໍ່ລຸງໃຫ້ຈະເລີນກ້າວໜ້າ ປະຊາເຊື່ອໄດ້ເຊື່ອມື ໄດ້ຖືປັດໄຈມາທຳທານ ຈັກບາດກໍພໍ່ຜູ້ໃຫຍ່ 100 ບໍ່? ອ້າວ 100 ບາດ ເປັນຕົວຢ່າງແກ່ພີ່ນ້ອງຊາວບ້ານທຸກໆຄົນ. ສາທຸເດີ ບຸນເຈົ້າມາທຳທານ ຂໍຈົ່ງເປັນທາງໃຫ້ທ່ຽວໄຕ່ ເປັນບັນໄດໃຫ້ເຕົ້າ ພາເຈົ້າໃຫ້ຮຸ່ງເຮືອງ ຢ່າໄດ້ມີເຫດເລື່ອງເຄືອງຂຸ່ນຫົວໃຈ ຍາມປາໄສຕັກເຕືອນ ໝູ່ຄົນໃຫ້ເຂົາຍ້ອງ ການປົກຄອງລູກບ້ານ ທຳງານເພື່ອລາດໃຫ້ສະຫຼາດລອບຮູ້ ຄົນຍ້ອງສັນລະເສີນເດີ ພໍ່ຜູ້ໃຫຍ່ເດີ. ໃຫ້ຊາວບ້ານໄດ້ເອີ້ນພໍ່ຜູ້ໃຫຍ່ໃຈພະ ໃຫ້ເຈົ້າມີມານະຜາບໝູ່ໂຈນຄົນຮ້າຍ ຍາມເຈົ້າຍົກຍ່າງຍ້າຍໄປມາສະດວກຄ່ອງ ມີເງິນທອງມາກລົ້ນ ຄົນຍ້ອງທົ່ວແດນ. ພໍ່ຜູ້ໃຫຍ່ກໍຊິສາທຸຕົວະ ມັນກໍຊິຈັ່ງຊັ້ນຕົວະເນາະ. ຄັນມີພະມາ ພະເພິ່ນທຳບຸນຢູ່ແລ້ວນີ້ ນີ້ຜູ້ນຳທາງວິນຍານເດ້ນີ້ ພະສົງນີ້ເປັນຮົ່ມໂພຕົ້ນໃຫຍ່ຕົ້ນໄຊຕົ້ນໜາໃນບໍວອນພະສາສະໜາ ເພິ່ນກໍມາທຳທານ. ລາງເທື່ອພະຄູພຸ້ນເດ້ ເຈົ້າຄຸນກໍມີເດ້ ພະສົງອົງສາມະເນນມາທຳບຸນທຳທານ ເຮົາກໍອວຍພອນໃຫ້ເລີຍ. ສາທຸເດີ ລູກພະເດີ ພະຄຸນເຈົ້າເດີ ເຮົາຮູ້ຈັກຊື່ກໍເອີ່ຍຊື່ເພິ່ນໄປນຳກໍໄດ້. ຍາມເຈົ້າມາສືບສ້າງທາງເພດພົມມະຈານ ມາທຳບຸນນີ້ ສົມມຸດພະເພິ່ນມາທຳບຸນທຳທານເນາະ ຍາມເຈົ້າມາສືບສ້າງຢູ່ໃນກອບທຳວິໄນ ໃຫ້ເຫຼື້ອມໃສ ຢ່າຫວັ່ນໄຫວຂວາຊ້າຍ ໃຫ້ເປັນໂພໄຊແກ້ວ ປົກຄຸມຕຸ້ມໝູ່ ໃຫ້ເປັນຜູ້ເປືອງປາດ ເປັນທາຍາດສືບສານພະທຳເຈົ້າໃຫ້ຮຸ່ງເຮືອງ ຄອຍຖະໜອມກ່ອມກ້ຽງບຳບັດທຸກບຳລຸງສຸກເດີ ພະຄຸນເຈົ້າເດີ. ປຸກຍາດໂຍມຊາວໄທໃຫ້ເຫຼື້ອມໃສໃນທຳທີ່ພະອົງຊົງຕ້ານ ເປັນປະທານ ເປັນຫົວໜ້າ ເປັນນາບຸນຂອງໂລກ ດຶງຄົນຈາກນະລົກ ຍົກຂຶ້ນສະຫວັນ ຜັກດັນໄປນິລະພານພຸ້ນເດີ ເດີຂ້ານ້ອຍເດີ. ສາທຸເດີ ມື້ນີ້ທ່ານພາຄົນຂ້າມສົງສານສູ່ນິບພານສະຫວັນຟ້າ ຄັນສຶກສາຮຽນຮູ້ທຳບາລີຕີໂທເອກ ປ.3 ຮອດ 9 ໃຫ້ຊາວຄ່ອງວ່ອງໄວ ສອບອັນໃດກະໃຫ້ໄດ້ທີໜຶ່ງກຽດນິຍົມເດີ ພະຄຸນເຈົ້າເດີ. ສົມມະໂນສຳນຶກຮູ້ສູ່ແນວເດີທ່ານ. ບຸນຂອງການທານຈົ່ງບັນດານໃຫ້ທ່ານພະອາຈານ ທ່ານພະມະຫາ ຫຼືທ່ານພະຄູກໍໄດ້ ເຮົາຮູ້ຈັກຊື່ກໍໃສ່ໄປເລີຍ ສົມຄວາມມຸ່ງມາດປາດຖະໜາທຸກປະການເດີຂ້ານ້ອຍ ສາທຸ. ເພິ່ນກໍຊິວ່າສ່ຳນັ້ນລະ ບໍ່ເປັນຫຍັງ. ເນີ້ຍ ອວຍພອນໃຫ້ພະສົງອົງຄະເຈົ້າຜູ້ເປັນເນື້ອນາບຸນນຳເຮົາ ເຮົາກໍເວົ້າຈັ່ງຊັ້ນລະ. ເນີ້ຍ ອວຍພອນເນາະ ສົມມຸດພະສົງອົງຄະເຈົ້າມາທຳບຸນທຳທານ ຕໍ່ໄປຄົນປ່ວຍ ເນີ້ຍ ຄົນປ່ວຍມີມາເດ້ ຫຼາຍເດ້ ໄປໃນງານຕ່າງໆ ເຫັນຜູ້ໂຕຜູ້ເຖົ້າໃຈເພິ່ນບຸນນະ ລາງເທື່ອສັງຂານບໍ່ພ້ອມ ແຕ່ໃຈເພິ່ນຫານເພິ່ນກ້າເດ້ ຖືໄມ້ກະເທົ້າມາແດ່ ແຂ້ງບໍ່ຊ້າຂາບໍ່ເກິ່ງ ຍ່າງມາ ຢາກມາທຳບຸນທຳທານເພື່ອເອົາໄວ້ຂ້າງໜ້າ. ເຮົາເຫັນເພິ່ນຈັ່ງຊີ້ ເຫັນຄົນໄຂ້ຄົນປ່ວຍ ຄົນສຸຂະພາບບໍ່ດີ ຜູ້ເປັນໂຄສົກນີ້ກໍຕ້ອງຈ່າຍພະຍາເລີຍ. ສາທຸເດີ ຄຸນແມ່ເອີຍ ຄຸນພໍ່ເອີຍເດີເນາະ ໃຫ້ອາຍຸວັນນະສຸຂະພະລະ ອາຍຸນັ້ນໃຫ້ເຈົ້າຍືນຍາວໝັ້ນພັນປີ ຂ້າມລ່ວງສັບພະເຄາະ ສັບພະໂລກ ສັບພະໂສກ ສັບພະໄພ ນ້ອຍໃຫຍ່ທັງປວງ ມີປວດຫົວປວດທ້ອງ ເປັນມະລ່ອງຈ່ອງແຈ້ງ ແຮງນ້ອຍໃຫ້ຄ່ອຍຫາຍເດີພໍ່ເດີ ອຸບາດພະຍາດຮ້າຍໃຫ້ໄກຫ່າງແສນວາ ທີຄາຍຸໂກໂຫຕຸສັບພະທາ ບຸນຈົ່ງມາເປັນກຳແພງແຂງ ຄືເພັດແບດລະວັງເປັນສັດກັ້ນ ວັນນັງນັ້ນໃຫ້ຜິວພັນຜຸດຜ່ອງເດີ ຢ່າມົວໝອງໂສກເສົ້າໃຫ້ຂາວກ້ຽງແຈ່ມໃສ ໄຝຫຼືຝ້າຢູ່ນຳໜ້ານຳຕາ ທັງຂາໂປ້ແຂ່ງກິວ ໃຫ້ໂກມກິ້ວຂ້ອງສວຍຄືກ້ວຍທ່ອນລຳ ບຸນກຸສົນນັ້ນ ຄຳວ່າສູງຂັງນັ້ນ ໃຫ້ເຈົ້າສຸກເລີດລ້ຳ ຢ່າຕ້ອງໄດ້ຕ່ຳຕົກທຸກເດີພໍ່ເດີ ໃຫ້ເຈົ້າສຸກທາງກາຍ ໃຫ້ສະບາຍທາງໃຈ ໃຫ້ຜ່ອງໃສໃນເນື້ອ ໃຫ້ສຸກເຫຼືອຫຼາຍລົ້ນ ເມືອງຄົນຢ່າມີທໍ່ ສຸກກະໃຫ້ມີມາກລົ້ນ ສັກກະໃຫ້ມີເກີນ ເງິນກະໃຫ້ມີພໍ ຄຳກະໃຫ້ອໍແໜ້ນ ນຳແຂນເຈົ້າຜູ້ດຽວ ພະລັງນັ້ນຂໍໃຫ້ບຸນຂອດກ້ຽວ ກໍກ່ຽວພັນທະນັງ ໃຫ້ກຳລັງເຈົ້າແຂງ ໃຫ້ເຫື່ອແຮງເຈົ້າຫານ ດັ່ງພາຍສານສ້າງ ໃຫ້ເຈົ້າຢູ່ສືບສາມນຳລູກນຳຫຼານຢູ່ໄວໆ ອັນຄວາມເຈັບປ່ວຍໄຂ້ໃຫ້ຫາຍສິ້ນສວ່າງຕາເດີພໍ່ໃຫຍ່ເດີ. ອັນນີ້ກໍໄດ້ ດຽວມື້ຫຼັງລຽບລຽງໃຫ້ໃໝ່ ມັນຈັ່ງພີ່ນ້ອງໄປທ່ອງໄປເວົ້າ ມັນຈັ່ງຄ່ອງແຄ້ວເນາະ. ນີ້ໆ ເປັນຕົວຢ່າງ ເປັນແນວທາງ. ຄັນມາຄອມເມັນ ໂອ້ຍ ສົນໃຈອາຈານ ເຮັດອອກມາ ເຮັດແຕ່ໜັງສືເບິດປີແລ້ວ ຂ້ອຍບໍ່ໄດ້ເຮັດອີ່ຫຍັງດອກ ມັນກໍຊິເປັນຈັ່ງຊັ້ນຕົວະເນາະ. ອວຍພອນຫຍັງວ່າຊັ້ນນີ້ ໃນຊຸມຊົນເຮົາມັນມີຫຍັງແດ່? ມີຕຳຫຼວດເນາະ ຕຳຫຼວດ ອ້າວ ຕຳຫຼວດມາ ຕຳຫຼວດມາທຳທານ ຕຳຫຼວດມາກໍທຳທານ ກໍອວຍພອນໃຫ້. ຄັນທ່ານຕຳຫຼວດມາທຳທານ ເຫັນເພິ່ນມາແລ້ວ ໂອ້ ທ່ານຕຳຫຼວດເດີ ຄັນຮູ້ຈັກຍົດເພິ່ນກໍອ່ານຊື່ເພິ່ນ ນາຍຫຼອກ ນາຍຮ້ອຍ ຮ້ອຍຕຳຫຼວດອີ່ຫຍັງກໍວ່າໄປ ບໍ່ຮູ້ຈັກກໍໃສ່ໂລດ. ເອົາ ທ່ານຕຳຫຼວດຜູ້ພິທັກສັນຕິລາດ ສາມາດໃນການງານ ຄອຍໃຫ້ສັນຕິສຸກແກ່ຄົນທັງຄ້າຍ ຄອຍປາບປາມຄົນຮ້າຍຂະໂມຍໂຈນລັກລອບ ຜູ້ປະພຶດບໍ່ຊອບຜິດກົດໝາຍຝ່າຍບ້ານອາຍາແພ່ງຕ້ອງສົ່ງຂັງ. ສາທຸເດີ ບຸນກຸສົນເຈົ້າຕັ້ງໃນສາສະໜາພຸດ ຈົ່ງມາເປັນອາວຸດປາບໝູ່ມານທັງຄ້າຍ ປາບຄົນໂຈນຄົນຮ້າຍອັນຕະລາຍຢ່າມາຈົນ ໃຫ້ມີກຽດປາກົດ ໃຫ້ມີຍົດລື່ນລົ້ນ ໂຈນຢ້ານສັ່ນສາຍເດີ. ສ່ວນຂີດຂັ້ນກໍໃຫ້ເລື່ອນ ສ່ວນເງິນເດືອນກໍໃຫ້ໄດ້ຂຶ້ນນຳທະວີຄູນ ດ້ວຍກຸສົນຜົນບຸນທີ່ເຈົ້າທຳວັນນີ້ ຈົ່ງເປັນສັກຂີທ່ານເປັນພະຍານບັນດານໂຊກ ຢ່າໃຫ້ບົກຂາດແຫ້ງສະຕາງແບ້ງໃຫ້ແກ່ນຖົງ ໃຫ້ຊື່ສຽງດັງໂປ້ງໂປ້ງຟ້າກະເດື່ອງເມືອງໄທເດີ. ບັດຕາຍໄປໃຫ້ໄດ້ວິມານທອງຮອງຮັບຢູ່ສະຫວັນເມືອງຟ້າເດີ. ສາທຸ. ນີ້ອວຍພອນໃຫ້ຕຳຫຼວດເນາະ ຜູ້ພິທັກສັນຕິລາດເດ້ນີ້. ຕໍ່ໄປ ຄັນທະຫານກໍ ສາທຸເດີ. ເຫັນທະຫານ ທະຫານກໍຫຼາຍເດ້ຄູ່ມື້ນີ້ເນາະ ມາຊ່ອຍງານການ ເພິ່ນເກນມາຊ່ອຍກັນກໍດີ ເຮົາກໍອວຍພອນ ສາທຸເດີ ໃຫ້ທ່ານທະຫານເດີ ພົນທະຫານ ຮູ້ຈັກຍົດກໍໃສ່ໂລດ ເຈົ້າເປັນຮົ້ວເມືອງບ້ານ ເປັນທະຫານຂອງຊາດ ຜູ້ສາມາດຕໍ່ສູ້ສັດຕູດ້າວຕ່າງແດນ ເພື່ອຮັກສາເຂດແຄນເອກະລາດຂອງໄທ ອະທິປະໄຕຂອງເຮົາໃຫ້ຢູ່ຄົງດຳລົງໝັ້ນ ເປັນປາການຂວາງກັ້ນກຳແພງກັນປະເທດຊາດ ຄາດເຂັມຂັດລັດແງ່ງ ສະແຫວງເວົ້າກ່າວສາບານ ສະຫຼະຊີບເພື່ອບ້ານສຸດດ້ານຝ່າຍ ບໍ່ຢ້ານຢ່ອນໄພລີ ສົມກັບເປັນຊາຍຊາຕີຊາດທະຫານເມືອງບ້ານ. ປະເທດໄທບໍ່ໄດ້ເປັນຂີ້ຂ້ານານາປະເທດອື່ນ ບໍ່ໄດ້ເປັນເອກະລາດຂຶ້ນຕໍ່ເມືອງບ້ານທ່ານຜູ້ໃດ ເພາະທະຫານນີ້ໄດ້ເປັນຜູ້ຢູ່ຄຸ້ມກັນ. ຄຸນທະຫານມີຫຼາຍແກ່ໄທຫຼາຍລົ້ນ ສາທຸເດີ ດ້ວຍກຸສົນສິນສ້າງອຳນາດ ເງິນທີ່ເຈົ້າມາທານທອດ ບຸນຈົ່ງມາກອດກ່ຽວເປັນເກາະແກ້ວຄວບຄຸມ ຈົ່ງນຳປົກນຳຄຸ້ມຄອບກາຍ ແລະໃຈ ຝູງສັດຕູເວນໄຟໝູ່ມານຢ່າພານພໍ້. ດຽວນີ້ນໍ ຄັນເຈົ້າປາດຖະໜາເລື່ອນເງິນເດືອນ ຂັ້ນຂີດຕິດຍົດແງ່ງເປັນນາຍຮ້ອຍຈ່າພັນ ຂໍໃຫ້ໄດ້ເຖິງຂັ້ນພົນເອກຈອມພົນ ປະຊາຊົນໄດ້ເພິ່ງໃບບຸນເຈົ້າ ໃຫ້ໄດ້ເອົາຕົນເຂົ້າມາບໍລິຫານປະເທດຊາດ ສາມາດກຳບັງຫຽນຊາດໄວ້ ຈູງໄທຂຶ້ນໃຫ້ຮຸ່ງເຮືອງໃຫ້ຈະເລີນເດີ. ໃຫ້ໄດ້ເອີ້ນເຈົ້າພໍ່ໄທແລນ ຢູ່ໃນແດນເອເຊຍ ໃຫ້ເຊື່ອມືນັບຖືເຈົ້າ ບັດຕາຍໄປໃຫ້ໄດ້ເອົາຕົນເຂົ້າເມືອງສະຫວັນເທວະໂລກ ບໍລິໂພກສົມບັດພັດສະຖານຢູ່ຢ້ານຟ້າ ວິມານກວ້າງສວາງສະບາຍ ຍາມເມື່ອມາເກີດໃນມະນຸດ ຢ່າໄດ້ຈົນສິນຊັບ ຢ່າໄດ້ອັບປັນຍາ ໃຫ້ສຸຂາສະບາຍດີ ມັ່ງມີເງິນລ້ານ ກໍວ່າເອົາເນາະ. ນີ້ອວຍພອນໃຫ້ທະຫານ ຜູ້ເປັນຮົ້ວຂອງຊາດ ບໍ່ໄດ້ເປັນປະເທດຂຶ້ນຂອງຜູ້ອື່ນເດ້ ປະເທດໄທນີ້. ພີ່ນ້ອງຄວາມພູມໃຈເດ້ນີ້. ເອົາ ຕໍ່ມາ ຕໍ່ມາ ບາດນີ້ ກຳນັນ ກຳນັນເນາະ ໃນຊຸມຊົນ ໃນຕຳບົນ ນອກຈາກຜູ້ໃຫຍ່ບ້ານ ກຳນັນກໍເປັນໃຫຍ່. ນີ້ອວຍພອນໃຫ້ກຳນັນ. ສາທຸເດີພໍ່ກຳນັນເດີ ເຈົ້າຫາກດຳລົງໝັ້ນເປັນກຳນັນປົກຄອງໄພ ຊາວບ້ານນ້ອຍໆໃຫຍ່ໆໃນຕຳບົນໝູ່ບ້ານໂອນຂຶ້ນພໍ່ກຳນັນ ປົກຄອງຊົນທຸກຊັ້ນໃນເຂດຕຳບົນ ປາບພວກໂຈນຄົນພານກັບໝູ່ມານສັງຄົມ ຄອຍອົບຮົມໃຫ້ຄົນດີຕາມວິຖີສຸດຈະລິດ ບໍ່ໄດ້ຜິດສິນທຳ ແລະ ກົດໝາຍເມືອງບ້ານ ເປັນປະທານ ເປັນຫົວໜ້າພັດທະນາທ້ອງຖິ່ນ ສອນຊຸມຊົນໃຫ້ຫາກິນດ້ວຍທຳນາກໍ່ສ້າງທາງໄລ່ໃສ່ປໍ. ສາທຸເດີ ດ້ວຍຄວາມດີຂອງທ່ານໄດ້ທຳທານຍູ້ສົ່ງ ໃຫ້ຊື່ສຽງດັງໂປ່ງໆ ໂຂງຕຳບົນເຂດແຄນແດນນັ້ນໃຫ້ຊ່າລື ໃຫ້ຄົນນັບຖືລືໜ້າຝູງປະຊາຍົກຍ້ອງພໍ່ເດີ. ເປັນຜູ້ນຳບໍ່ຫຍໍ້ທໍ້ມາສ້າງດອກແຕ່ງບຸນ ຂໍໃຫ້ບຸນສ່ວນນີ້ເສີມສົ່ງທາງວິຖີ ໃຫ້ນາຍເຫັນຄວາມດີພໍ່ກຳນັນທຳໄວ້ ໃຫ້ນາຍຕິດຍົດໃຫ້ ທາງເງິນເດືອນກໍໃຫ້ເລື່ອນເດີພໍ່ກຳນັນເດີ ທາງຂັ້ນກໍໃຫ້ເສີມສົ່ງ ບຸນສ່ວນນີ້ກໍຂໍໃຫ້ເສີມໃຫ້ສົ່ງເດີພໍ່ເດີ ໃຫ້ຄວາມດີທີ່ພໍ່ກຳນັນທຳໄວ້ ໃຫ້ນາຍຕິດຍົດໃຫ້ ທາງເງິນເດືອນກໍໃຫ້ເລື່ອນ ທາງຊັ້ນໃຫ້ສົ່ງເສີມ ບຸນສ່ວນນີ້ຈົ່ງເພີ່ມເສີມສຸກສັນເດີ ໄດ້ລາງວັນແໜບທອງຄຳ ເດີພໍ່ກຳນັນເຈົ້າ. ປາດ ເກືອບຂ້ອຍລົງບໍ່ໄດ້ຕົວນີ້ເນາະ. ກຳນັນກໍຕ້ອງໄດ້ແໜບທອງຄຳເນາະ. ເວົ້າສ່ຳນີ້ກໍໄດ້ຕົວນີ້. ວ່າແໜບທອງຄຳພໍ່ກຳນັນນີ້ ໂອ້ຍ ຫົວຍິ້ມອີ່ມໃຈເດ້. ນີ້ໆ ອວຍພອນແບບມີຊື່ເນາະ ມີຕຳແໜ່ງ ນີ້ກໍຊິອວຍພອນແບບນີ້ລະ. ດຽວຊິລວບລວມລົງ. ພີ່ນ້ອງຢາກໄດ້ຫຍັງຄອມເມັນໄວ້ເດ້. ລາງເທື່ອຜົມກໍບໍ່ຈັກວ່າຈະມີໃຜແດ່ ຊິອວຍພອນໃຫ້ຜູ້ໃດ. ອັນນີ້ເປັນຕົວຢ່າງ. ຕໍ່ມາບັດນີ້ ຜູ້ໃຫຍ່ບ້ານກໍເວົ້າແລ້ວເດ້ເນາະ. ອສມ ເດ້ ອສມ ຍັງ ຜູ້ຊ່ອຍ ຜູ້ຊ່ອຍກໍຍັງເດ້ເນາະ. ອບຕ ອບຕ ກໍຍັງອວຍພອນເດ້. ນີ້ໃນໝູ່ບ້ານສ່ວນມາກກໍມີ ອບຕ ມີ ອສມ ເພິ່ນວ່າເພິ່ນຂໍມາ ເຮົາກໍຈັດໃຫ້ ອສມ ກ່ອນ. ສາທຸເດີ ມາອີກແລ້ວ ອສມ ຜູ້ໃຈດີ ຈັ່ງແມ່ນສົມສັກສີຄົນດີຂອງໝູ່ບ້ານ ໄດ້ມາທຳການສ້າງເປັນປັດໄຈ 100 ບາດ ບໍ່ໄດ້ຂາດດີນີ້ ບຸນເຈົ້າໄດ້ແຕ່ງທານ ເປັນຜູ້ພັດທະນາໝູ່ບ້ານດ້ານສຸຂະພາບຊຸມຊົນ ເສຍສະຫຼະຄວາມສຸກຕົນເພື່ອຊຸມຊົນເມືອງບ້ານ. ສາທຸເດີ ເຈົ້າມາທຳທານແລ້ວ ໃຫ້ພົບປະສົບດີ ຢ່າໄດ້ມີລາຄີສະຫງ່າສີງາມໂກ້ ອົງພຸດໂທໃຫ້ມາຄ້ຳ ອົງທຳມັງໃຫ້ຍູ້ສົ່ງ ທາງຄຸນພະສົງກະໃຫ້ຮັກສາໂຕເຈົ້າ ຢ່າມີເສົ້າຢູ່ສະບາຍ. ສິ່ງສັກສິດທຸກເຂດຄ້າຍໃນເຂດແດນເມືອງສະຫຍາມ ໃຫ້ມາຕິດມາຕາມແນວບໍ່ດີໃຫ້ໜີເວັ້ນ ໃຫ້ໄດ້ເຫັນແຕ່ຄວາມລຸ້ງ ຄອບຄົວຢູ່ປະເສີດ ເລີດຍ້ອນບຸນແຕ່ງໄວ້ ຢ່າມີໄດ້ທຸກຈົນເດີ ອສມ ເດີ. ວ້າວ ອັນນີ້ຂໍມາເນາະ ຈັດໃຫ້ ເພິ່ນວ່າພໍໄດ້ເປັນແນວທາງວ່າຊັ້ນວ່າ ເອົາ ກະເຮັດໃຫ້. ເອົາ ຜູ້ຊ່ອຍເດ້ວ່າຊັ້ນ ຂາດບໍ່ໄດ້ແມ່ນບໍ່? ອັນນີ້ນອກຈາກກຳນັນ ຜູ້ໃຫຍ່ບ້ານ ອສມ ຄູ ພະ ນັກຮຽນ ກໍຕ້ອງມີຜູ້ຊ່ອຍ ຜູ້ຊ່ອຍຜູ້ໃຫຍ່ບ້ານ. ເອົາ ເວົ້າຜູ້ຊ່ອຍແທນ. ເອົາ ສາທຸເດີ ພໍ່ຜູ້ຊ່ອຍມາທຳບຸນລະເນາະ. ລາງເທື່ອກໍເປັນແມ່ຜູ້ຊ່ອຍກໍແລ້ວແຕ່ລະ. ເອົາ ພໍ່ຜູ້ຊ່ອຍຜູ້ໃຫຍ່ບ້ານ ລາຊະການອີກຄົນໜຶ່ງເດ້ເນຍ ທ່ານເປັນຄົນໃຈເຖິງ ເສຍສະຫຼະຢ່າງແທ້ ເລີຍຂໍຍ້ອງວ່າຍົກຍໍ ມື້ນີ້ນໍ ມາທານໄວ້ດ້ວຍສັດທາເຕັມປ່ຽມ ມາທຳບຸນມື້ນີ້ໃຫ້ມີແທ້ວ່າແຕ່ລວຍເດີ. ຂໍໃຫ້ໂຊກເຂົ້າຊ່ວຍ ໄດ້ເປັນໃຫຍ່ເປັນໂຕ ໃຫ້ໄດ້ຕາມໃຈນຶກ ຢ່າສູ່ມີຂັດຂ້ອງ ໃຫ້ໄດ້ໝາຍປອງຄືເວົ້າ ເອົາເປັນຈິງຄືຄິດອ່ານ. ເປັນຜູ້ຊ່ອຍແລ້ວ ຄັນຢາກເປັນຜູ້ໃຫຍ່ບ້ານກໍຂໍໃຫ້ໄດ້ດັ່ງໝາຍ. ຄັນຊິເວົ້າໂຕນີ້ ແນມເບິ່ງຜູ້ໃຫຍ່ບ້ານກ່ອນເດ້. ຄັນຜູ້ໃຫຍ່ບ້ານຢູ່ໃກ້ຢ່າເວົ້າ ດຽວຜູ້ໃຫຍ່ບ້ານຈະ ໂອ້ ສາບແຊ່ງກູຕົກບໍ່ ສະໄໝໜ້າຊິວ່າ. ເອົາຄວາມເປັນຜູ້ຊ່ອຍແລ້ວ ຄັນຢາກເປັນຜູ້ໃຫຍ່ບ້ານ ຂໍໃຫ້ໄດ້ດັ່ງໝາຍ. ອີກຄອບຄົວກໍຢ່າພົບສິ່ງຮ້າຍມາພາລະອາຈິດເດີ ໄປທາງໃດກໍໃຫ້ມີແຕ່ມວນມິດອຸ້ມຊູດູລ້ຽງ ຄະແນນສຽງກໍໃຫ້ເຕັມທີ່ ຄະແນນດີກໍເຕັມປ່ຽມ ຢ່າໄດ້ຕົກຕ່ຳຕ້ອຍ ຍ້ອນບຸນເຈົ້າແຕ່ງມາເດີ ຜູ້ຊ່ອຍເດີ. ເນຍ ອວຍພອນໃຫ້ຜູ້ຊ່ອຍຜູ້ໃຫຍ່ບ້ານ. ນີ້ເນາະ. ຕໍ່ມາບັດນີ້ອີ່ຫຍັງເນາະ ສຸດທ້າຍເນາະ ອບຕ. ອບຕ ກໍສຳຄັນ ເພາະ ອບຕ ງານບຸນງານນີ້ຕ້ອງມາ ລາງເທື່ອກໍໄປເອົາເກົ້າອອກເກົ້າອີ້ ເອົານັ້ນເອົານັ້ນ ສະຖານທີ່ນຳ ອບຕ ຕ້ອງມາຊ່ອຍງົບປະໝອກງົບປະມານໝູ່ນັ້ນແລ້ວ ແມ່ນບໍ່? ເທື່ອ ອບຕ ມາທຳບຸນທຳທານນຳ ກໍອວຍພອນໃຫ້. ສາທຸເດີ ທ່ານ ອບຕ ກະໃຈດີບໍ່ມີຢ້ານ ມາທຳບຸນທຳທານທຸກເທື່ອ ບໍ່ມີຄຳວ່າເບື່ອ ບຸນຜ້າປ່າກະໄດ້ສ້າງ ສັງຄະທານກະໄດ້ຮ່ວມ ບໍ່ມີໄດ້ນາຍແໜງ ເປັນຄົນດີຮູ້ແຈ້ງໃນເລື່ອງຄຳສອນ ຈຶ່ງແຖມພອນຕາມຫຼັງໃຫ້ຢູ່ດີສຸກລົ້ນເດີ ອບຕ ເດີ. ບຸນກຸສົນນຳສ່ວນນຳຊູ ຢ່າມີບາບຕາບຕໍ່ເຖົ້າ ຈົນເຂົ້າສູ່ນິບພານ ປັດຈຸບັນໃຫ້ມີເງິນເປັນລ້ານລ້ານ ມີມັ່ງມໍລະດົກ ຢ່າມີຈົນ ຢ່າມີແຄ້ນ ລ່ຳລວຍສວຍໂກ້ ຢ່າມີໂຊມີໄຂ້ ໃຫ້ຫົວໃຈແຂງແກ່ງ ພ້ອມລູກຫຼານຮັກແພງ ພ້ອມຊາວບ້ານຮັກແພງ ຍິງຫຼືຊາຍໃຫ້ເກັ່ງກ້າ ປັນຍານັ້ນກໍລອບໂຕ ຕີຫຼືໂທໃຫ້ເປັນໜ້າປະລິນຍາ ໃຫ້ພໍ່ແມ່ບັດຍາມເຖົ້າຍາມແກ່ ກໍຢ່າໄດ້ໂສກເສົ້າ ລູກຂອງເຈົ້າໃຫ້ລ່ຳແລ ມີປັນຫາກໍຢ່າໃຫ້ເຈົ້າໄດ້ແກ້ ຫຼຸດຈາກປັນຫາເດີ ອບຕ ເດີ. ມີປັນຍາຫຼັກແຫຼມ ສຳເລັດຜົນທຸກຄາວຄັ້ງ ມີຄວາມຫວັງອັນໃດໄວ້ໃຫ້ສົມໃຈເດີທ່ານ ຄອບຄົວຢູ່ສຸກສຳລານ ທັງລູກຫຼານພີ່ນ້ອງສະບາຍແທ້ຄູ່ສູ່ຄົນ ມີເຄາະເຂັນໃກ້ພົ້ນ ເພີກພາຍຫາຍໜີເດີ ໄພພິບັດກະຢ່າມີ ໄພພິບັດກະຢ່າມີ ໃຫ້ຢູ່ດີເດີເຈົ້າ ໃຫ້ຄືພອນຂອງຂ້າເວົ້າວາຈານຳສົ່ງ ໃຫ້ສົມປະສົງທຸກດ້ານເດີທ່ານ ອບຕ ກໍວ່າເອົາ ກໍຊິທຳນອງນີ້ຕົວະເນາະ. ນີ້ລະ ນີ້ເປັນແນວທາງເດີ. ບັດເທື່ອນີ້ຄັນພີ່ນ້ອງມັກ ບັດນັ້ນເຮັດຈັ່ງໃດ ຄອມເມັນເດ້ ຊິໄດ້ຈັກ ຈານຄູພົງຊິໄດ້ລຽບລຽງ. ອ້າວ ນັກຮຽນ ຄູ ພະສົງອົງຄະເຈົ້າ ອບຕ ຜູ້ຊ່ອຍ ອສມ ກຳນັນ ແມ່ນບໍ່ ຊິເຮັດໃຫ້ ຊິລົງອີກເຫຼັ້ມໜຶ່ງ ກໍຊິຄ່ອຍແຕ່ງລຽບລຽງໄວ້ໃຫ້ ໃຫ້ມັນຄ່ອງກວ່ານີ້. ອັນນີ້ເວົ້າເປັນແນວທາງ ເພິ່ນວ່າຢາກໄດ້ ຍາມອວຍພອນ ລາງເທື່ອພໍ່ຜູ້ໃຫຍ່ ທັງກຳນັນ ທັງຄູ ທັງທະຫານ ຕຳຫຼວດ ທັງພະສົງອົງຄະເຈົ້າມາທຳທານ ຢາກເວົ້າ ຢາກເອີ່ຍຊື່ນາມເພິ່ນຫັ້ນນະອາຈານ ອວຍພອນແບບນັ້ນໄດ້ ຂໍມາກະຈັດໃຫ້ ເປັນໃດ ຖືກໃຈແດ່ບໍ່? ເອົ້າ ພໍໄດ້ເປັນແນວທາງເນາະພີ່ນ້ອງເນາະ ກະຫວັງວ່າຊິເປັນປະໂຫຍດ ອັນໃດທີ່ມັນເປັນປະໂຫຍດ ເປັນແກ່ນສານແກ່ພີ່ແກ່ນ້ອງ ຊິໄປເວົ້າໃນບຸນສິນກິນທານ ອາຈານຄູພົງເອົານຳເບິດ ຄັນເລື່ອງດີ ຄັນເລື່ອງບໍ່ດີໂຕໃຜໂຕມັນເດ້. ເອົ້າ ກະພໍຊິເປັນແນວທາງແກ່ພີ່ແກ່ນ້ອງ ກະໃຫ້ມີແຕ່ຄວາມສຸກ ອັນຕະລາຍໄພທຸກຢ່າບຽດບຽນຕົນເຈົ້າ ເງິນຄຳເຂົ້າໄຫຼມາຄືນ້ຳແກ່ງ ໃຫ້ໄດ້ນັບແຕ່ແບ້ງແລງເຊົ້າຢູ່ສູ່ວັນ ຢ່າເຈັບ ຢ່າຈົນ ຢ່າໝົ່ນ ຢ່າໝອງ ຢ່າຮ້ອງ ຢ່າໄຫ້ ຢ່າໄຂ້ ຢ່າໂຊ ຢ່າຫົວໂຕກົ້ນປອດ ແລ້ວຢ່າລືມຄຶດຮອດຊ່ອງພະຍາຈານຄູພົງກະແນ່ເດີ ກະແນ່ເດີ ເດີ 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 ເດີ. ສະຫວັດດີຄັບ.